ሰላመትና ትከበቶ ትረይም ወቅሩብ እንደጋኩም በርናምጅና ታብዖ ለህሌኩም ሓይሳም ለተቅብለ ቴሌቪዝዮን ኤርትርያ እንደ ትሌኮ አኽባር ቀድም እግልኩም። ወክማ ልሙድ ህይ እሰልፍ ለዐባይ አርእሱ። እት አቅሊም ምግብ ክልኦት መዋጥን ቫይረስ ኮሮና ረክበዮም። መህረጃን ኤርትርዪን ስካን ምውዳቅ ጸሓይ ከነዳ ትሰርገለ። መርከዝ ሕክምና ፊስቱላ መንደፈራ ስልጉር ወራታት ወዳ። አምሪካ እት ሸፍ ዩክሬን ፍተን ክምሰል ተአትሳውር ትሸርሐ። ምን ስጅን ጅምሁርየት ኮንጎ ዝያድ 800 አሲር ፈረው። ሴራልዮን ነዓር ሸዐብ እግል ትክረዕ ሓለት ብጽዓ አወጀት። አርእስ ለአኽባር ታብዖ ጸናሕኩም፣ አዜ ዲብ ተፋሲሉ። ዮም እት መራክዝ ፍሑስ አቅሊም ምግብ እባ ገብአ ላቦራቶሪ ናይ መርመራ ክልኦት መዋጥን ቫይረስ ኮሮና ክምሰል ረክበዮም ተአከደ። መሳክቦም ህዬ ዕዳጋ ሐሙስ ወድባርዋ ቶም። እሊ ክና እንደ ሀላ ቫይረስ ኮሮና እንደ ረክበዮም ከእት እስብዳልያት መርዓየት ገብእ እግሎም ለዐለት ስስ ምን አቅሊም ምግብ ክልኦት ህዬ ምን አቅሊም ግብለት እብ ዓመት ሰማን መዋጥን እንደ ሐየው ትሳርሐው። እብ አሳስ እሊ ዓም ዕልብ ናይለ ቫይረስ ኮሮና ለረክበዮም መዋጥኒን አስክለ ዮመተ 10,130 ባጽሕ ሀላ። 9949 ምን እሎም እንደ ሐየው ለትሳርሐው፣ 103 ለሞተው፣ 87 ህዬ አስክላ ሐንተ መራዐየት ለህለው ቶም። ውዛረት ዓፍየት 11 ኦጎስት ሰነት 2022። መህረጃን ኤረትርዪን ስካን ምውዳቅ ጸሓይ ከነዳ፣ ሐበና ሑር ሕርያና እባ ትብል ስቅራት፣ እት ዮም 6 ወ7 ኦጎስት እት መዲነት ካልጋሪ እብ ነያረት ሰርገለ። እተ መህረጃን ሰሚናር ጅግራ ርያደት ወጽበጥ ዓዳት ለሸምል ክምሰል ዐለ ምነ አካን ለበጽሐተነ ሐብሬ ተአፍህም። ርኢስ መመቅርሓይት ልጅነት ዐያድ አሰይድ ተመስገን ጸጋይ፣ እህምየት መህረጃን እት አተረዶት ውሕደት ወጠን ወውርስ ሰዋልፍ እንደ ሸርሐ፣ እግል ሰርገሉ ዶር ለአግደው ጀሀት ክምሰሉመ እግል መሻርከት እብ ዓመት ወዓይላት እብ ፍንቱይ እብ አርአው ሐምደ ቀደመ። መስኡል ሸዐብ ወሽኡን ጃልያት እት ከነዳ አሰይድ እስቲፋኖስ ንጉሰ ዲበ ወደዩ ሰሚናር ህዬ፣ ሓድረት መልሐረት ወእግል ምዋጥኒን ለተአረፍዕ መስኡልየት እንደ ሸርሐ፣ እት ለትፈናተ ድዋራት ለልትረአ ድቁብ ተጀሙዓት ኤረትርዪን ለአግደ መሻቀዪ ሰበት ቱ፣ ዝያድ እግል ልትከደም እግሉ ክምሰል ወጅብ ሸርሐ። ናይ ሖል መህረጃን ኤረትርዪን ስካን ቶሮንቶ ወድዋራታ ከነዳ ምን ዮም 30 ጁላይ አስክ ዮም 1 ኦጎስት እብ ነያረት ክምሰል ትሰርገላ ለልትዘከር ቱ። እት መርከዝ ሕክምና ፊስቱላ መንደፈራ እት ለትፈናተ አውካድ ለገአ ዐመልያት ዝያድ 99.9 ምእታይት ስርጉል ክምሰል ዐለ ትሸርሐ። እሊ ለከስስ ተቅሪር ሀላ ምን ፋጥነ እስማዒል። እት መርከዝ ሕክምና ፌስቱለ መንደፈራ እት ለትፈናተ አውካድ እግል 1700 አሪ ፌስቱለ ላተን እማት ዐመልያት ግምጪት ከም ገብአ ወ99.9 ምእታይት ስርጉል ከም ዐለ ዶክቶር ሀብቴ ሀይለመለኮት ሸርሐ። ዶክቶር ሀብቴ እሊ ለሸርሐ እተ መርከዝ ዝያረት እግለ ሰጀለው አንፋር መሕበር ኤረትርዪን ስካን ቤሩት ለዐለው እተ ሀበዩ፣ እት አስባብ መደረት ወአግቡይ ዓለጆት ፌስቱላ ክምሰልሁመ እግል ልግበእ ለቡ መትደጋግ ለከስስ ተውዴሕ ቱ። እታ ዲብ ዮም 9 አጉስት ለገብአት ዝያረት፣ ዛኢሪን ዝያድ 120,000 ናቅፋ ለልትዋገም ክልኤ ቀሳለት ማሽናት ለበብስ፣ ከምሰልሁመ ሓጃት እስትህላክ ወለበብስ ለሸምል ዐፍሽት እግለ መርከዝ በርዐው። መመቅርሓይ ናይላ መጅሙዐት አሰይድ ምክኤል ተስፈማርያም እተ አስመዐያ ከሊመት፣ አንፋር መሕበር እት ለትፈናተ አውካድ እት መዲነት ቤይሩት ለነብሮ ለዐለው ወእትሊ ወክድ እሊ ላኪን፣ እት ኤረትርያ ወእት ለትፈናተ ድወል ለነብሮ ከምቶም እት ሸርሕ እግላ ወደዉ ሰዳይት ተአምርታ መትዐጃቦም ወሰዳይቶም እግለ ልሰርገል ለህላ ካድም ከምቱ ሸርሐ። ሜዲካል ዳይሬክተር እስብዳልየት መርጀዕየት መንደፈራ ዶክቶር ዮናስ ክፍለማርያም እብ ተረቱ ለመባደረት እንዴ ሐመዳ፣ ክእነ ለመስል ዝያረት ንየት ናይላ ለትዓለጃ እማት ለትአሰኔ ወበርናምጅ ዓለጆት እት አሽፈጎት ተረት ከምቡ ሐበራ። ዛኢሪን እተ መርከዝ ለገብእ መራዐየት አረይ ፌስቱላ ሐቆ ለረአው ምስለ ልትዓለጀ ለህለያ ወሬፍዓተን ፋግዐው። እተ ዝያረት ለሻረከያ ስካን ኡሮባ ዮርዳኖስ ተክሌ ወፌበን በራኺ እተ ሀበያሁ ረአይ፣ እግላ እበ ክሱስ መርከዝ ሕክምና ፌስቱላ እብ ዔማት አክባር ታብዓሁ ለዐለያ ሐብሬ ወምን ቅሩብ እተ ደለያ ከባደቱ እግል ልፍሀማ ከም ቀድረያ እት ሸረሓ፣ ግረ እለን መቅደረተን ለሰምሑ ዶረን እግል ለአግድያ ገለድ በአያ። እት አቅሊም ጋሽ ባርካ እብ ዓመት ወፍንቱይ እት ሙዴርየት አቁርዳት ዝላም ዐገብ መደረት ተአጀሬ ሰበት ህሌት፣ ሸዐብ እት ሐረከቱ መትደጋግ እግል ሊዴ ፊናት ቀደመት። ለለከስስ ተቅሪር ሀላ፣ ተፋሲሉ ምን ሓምድ አቡበከር። እት አቅሊም ጋሽ ባርከ እብ ዓመት ሙዲርየት አቁርደት ህዬ ፍንቱይ ዝላም ዐገብ እት አዳም፣ ንዋይ ወሙምተለካት መደረት ተአጀሬ ሰበት ህሌት፣ ሸዐብ እት አምዕላይ ሐረከቱ መትደጋግ እግል ሊዴ ፊና ቀደመት። ቃእድ መርከዝ ቦሊስ ሙዲርየት አቁርደት ካፒተን ሀብቱ ወልደአብ እግል ኤሪና እተ ሀበየ ሐብሬ፣ እተ ሙዲርየት ምን መአንበት ወርሕ ጁላይ እንደ አንበተ ዝላም ዘልም ክምሰል ህሌት ወምን አድብር ወሓይዝ ድቁብ ልትከረ ክምሰል ሀለ እሸሬ፣ እት ዮም 5 አጎስት መኪነት ንኢሽ እት ሕሊል ሸግለት ውሒዝ ክምሰል ገርበ እበ፣ ለእተ ጽዑናም ዐለው ሰለስ ነፈር ህዬ ልትወፈው እት ሀለው፣ ወእት ሕሊል እንደራዬብመ ኦሮ ሻብ ውሒዝ ክምሰል ነስአዩ ሸርሐ። እተ ሙዲርየት ደቢእ ክጡጥ ምዋሰላት ብቆት ከልቅ ሰበት ሀለ፣ መብዝሑ ለብቆት ህዬ እብ ሰበብ ሸፋግ ወሀመለ ለጀሩ ክምቶም ለሸርሐ ካፒተን ሀብቱ፣ ሸዐብ እት አምዕላይ መንበሮሁ መትደጋግ እግል ሊዴ አትፋቀደ። እት ሕሊል ሸግለት እት ቀበት ኦሮ ወርሕ ሌጠ ክልኤ ዐበይ መካይን ጽዕነት ምስል ጾረን መደረት ዐባይ ጀረተን እት ህሌት፣ እት ሕሊል ሞጎራይብ እት መኪነት ንኢሽ ናይ ቤት ገሌ መደረት ክምሰል ጀሬት ለትረከበት ሐብሬ ተአፍህም። እሊ ክእነ እት ሀለ፣ እት ዮም 24 ወ25 ጁላይ እት እዳራት ደዋዬሕ ዐደርዴ ወዐሊ ባናይ እበ ዘልመት ዝላም ዐገብ፣ 55 ትኩል ልትደመር እት ሀለ፣ ሐድ አርበዕ ረአስ ምን ንዋይ ክምሰል ሞተ ወዕጨይ ዐበይ ክምሰል ወድቀ እንደ አከረት ለበጽሐተነ ሐብሬ ተአፍህም። አዜመ ምን መደረት ዝላም ዐገብ እንደ ኢንፈግር፣ እት ሙዴርየት ግብለት ደንካልያ እዳረት ደዋዬሕ ሐርሲሌ፣ እት ዮም 8 ወ9 ኦጎስት ለዘልመት ዝላም ዐገብ ወህታ ለሰበበቱ ወሓይዝ እት አዳም፣ ንዋይ ወአብያት ሰከን መደረት ጀሬት። እባ ብቆት ኦሮ ነፈር ውሒዝ ነስኦ እት ሀለ፣ 21 አብያት ሰከን ደመረ ወ61 አብያት ህዬ ገሌ ክፋሉ መደረት ጀሬት እቱ። እምበል እሊ፣ ምን ሐርሲለ እስክ እዳረት ደዋይሕ አቦ ለትመደደ ከጥ ከህረበት 80 ዐሙድ ውሒዝ ገርብ እቡ እት ሀለ፣ 20 ዐሙድ ምን መናፍዕት በራ ክምሰል ገአ ወኪል ኤሪና ሐበረ። እሊ ክእነ ዲብ እንቱ፣ እት ሙዴርየት ምግብ ደንካልያ እት ዕያደት ዕዲ ዐመሲ ለልትጸበር እቱ መብና ክምሰል ወድቃመ ተአመረ። ስካን ናይለ ድዋራት ክእነ መስል ውሓይዝ እት ቀበት 30 ሰነት እግል ሰልፍ ኢነቱ ልርኡ ክምሰል ሀለው ለሐብሮ። ሕድ እበ ሸብህ እት ሙዴርየት ጸሮና እዳረት ደዋይሕ ዑና ዋጦት፣ እት ዮም 30 ጁላይ እበ ዘልመት ዝላም፣ ሐተ ቤት ወደቀት ህሌት፣ ሐተ ብዕደት ህዬ ዚንጎሃ ክምሰል ትመልጠጠ ወእት ዕጨይ ዐባይ መደረት ክምሰል ጀሬት ሸርሐ። እት ቴድረርመ፣ እት ዮም 29 ጁላይ እበ ዘልመት ዝላም፣ እት አብያት ሰከን መደረት ተአጀረአት ህሌት፣ አሰክ 7000 ምትር ሙረበዕ ማይ ለጸብጥ ከዛን እንደ ደመረ፣ ሐንቴሁ ልትዐመር ለዐለ 2 ሄክታር አካል ክምሰል ደመረ እንደ አከረት ለበጽሐተነ ሐብሬ ተአፍህም። እት ሙዴርየት ናቅፋ ምን ዮም 7 ጁላይ ለአንበተ ወእት ሕፍዘት ማይ ወትርበት ለረከዘ ዐማር ከረም እቱ ሻርኮ ለህለው 320 ደረሳይ ለልትሐመድ ካድም ሰርጉል ህለው። ለድዋራት እት አክደር እግል በደሎቱ ልትሰርገል ለሀላ በርናምጅ መደረት ተቅይር ጀው እግል አንቀሶት ዶር ሰበት ቡ፣ ደረሳ እግል ዐውቴሁ እብ መሰባል ሻርኮ ክምሰል ህለው፣ ምን መመቅረሐት ናይላ በርናምጅ መምህር ተስፋዝጊ ድግለል ሐበረ። መስኡል መክተብ ተዕሊም እታ ሙዴርየት አሰይድ ዐብዱላሂ ሳልሕ እብ ተረቱ፣ መትሐሳር ደረሳ እተ ካድም እት ለሐምድ ተረት መጅተማዕ እግል ትዕበ ትፋነ። ለደረሳ እተ ሀበው አራእ እምበል አህዳፍ ወዓዳት ለመድ ሽቅል ክምሰል ለአሰብቅ ወእት ውሕደት ለአተርድ ሰበት ቱ፣ ግረ እለ እብ ዝያድ ንየት ወመሰባል ክምሰል ለአተላሉ አከደው። እሊ ክእነ እንደ ሀላ፣ እት መዲነት ናቅፋ ሸዐብ ወራታት ሕፍዘት ማይ ወትርበት ሰርግል ክምሰል ሀላ ወኪል ኤሪና አትአመረ። ስካን ሐጋት እብ ዝላም ቅዝር እንደ ተለው፣ እት አራዲ ሐርስ ወድዋራቶም እታ ልትረከብ አድብር እት ሕፍዘት ማይ ወትርበት ለረከዘ ካድም ሰርግሎ ህለው። መመቅርሐት ናይለ ካድም እት ሀበዋ ሐብሬ፣ ምን አወላይ ሳምን ወርሕ ጁላይ ለአንበተ ወቀይ፣ እስክላ ዝያድ 6400 ምትር አሸረዐት፣ 1767 ምትር ሙረበዕ አክረት ክምሰል ሸቃ፣ መሻርከት ሸዐብ ህዬ እተ ካድም ሕምድት ክምሰል ዐለት ተአመረ። እምበል እሊ መሻርከት ደረሳ እግል ዐማር ወሸቃላ መካትብ ሕኩመትመ ለልትሐምድ ወራት ሰርግሎ ክምሰል ህለው ወኪል ኤሪና አትአመረ። ሐቆላ ሙሲቀት ሐጫር ህዬ አኽባር ካርጅ። አሜሪካ እተ እት ልትኬለም ወልትደቀብ መጽእ ለሀለ ሸፍ ዩክሬን ፍተን ወጻብኢት ተአትሳወር ክምሰል ህሌት ቻይና አትዐገበት። ሰፊር ቻይና ዲብ ሩስያ ዣንግ ሃንሁ፣ አምሪካ ለሐርብ እግል ልቅነጽ ዶር ዐቢ እግዲት ዲብ እንታ፣ እግል ሩስያ እብ እቅትሳድ ወዐስከርየት እግል ተአድዕፋ ደለ ትትቀደራ ትወዴ ክምሰል ህሌት፣ እት ዮም 10 ኦጎስት ምስል ዔማት አክባር ሩስያ እተ ወደያ መቃበለት ሸርሐ። ሸፍ ዩክሬን ኦሮ ምን አግደ መሻቀይ ናይላ እብ አሜሪካ ለልትመረሕ ሕልፍ ቅብለት አትላንቲክ ኔቶ፣ እት ምፍጋር ጸሓይ ኤሮጳ ወዲ ለሀለ መትመዳድ ዐስከርየት ክምሰልቱ፣ ሰፊር ዣንግ ሃንሁ አፍሀመ። ኔቶ እግል ሩስያ እት ከርዶን ዐስከርየት እግል ለአትያ እበ ወዲ ለሀላ ተሐርካት፣ ሩስያ ስያደታ እግል ተድምን እት ሸፍ ክምሰል አትየት ቀደም እላ ክምሰል ሐበረት ልትዘከር። ምናተ፣ አግደ አረይ ናይላ ሸፍ ዩክሬን ወሸዐባ ክምሰልቶም እግል ተጠውራት ናይላ ሐርብ ምን ቅሩብ ለደሉ ጀሀት ለሐብሮ። እት ጅምሁርየት ኮንጎ፣ እስክላ ጅንስየቶም ለኢትደሌት ሱልሓም እት ስጅን እበ ከስተው ዘብጥ ዝያድ 800 አሲር ክምሰል ፈረው ሸርሐ። ለእት ዮም 10 ኦጎስት ለጀረ ህጁም ወግራሁ ለተላ መትባዳል ዘብጥ፣ አንፋር ፖሊስ ለልትረከቦ እቶም ብዝሓም አንፋር ክምሰል ሞተው ለትረከበት ሐብሬ ተአፍህም። ጄሽ ሕኩመት ኮንጎ እብ ADF እባ ልትአመሮ ሱልሓም ዐመልያት ዋስዕ ወደ ክምሰል ሀላ ለሸርሐው ተቃሪር፣ እሊ እት ስጅን ለጀረ ህጁም እባ ሱልሓም ለገአ በሊስ እግል ልግበእ ክምሰል ቀድር ወግም ሀላ። ጄሽ ኮንጎ እግላ ሰከው አሲሪን እግል ልጽበጥ ዐመልያት ዋስዕ ወደ ክምሰል ሀላ ልትአመር። ሕኩመት ሴራሊዮን እት ዮም 10 ኦጎስት እት ዐዳ ለትከለቀ ነዓር ሸዐብ እግል ትክረዕ ሓለት በጽዓ ክምሰል አወጀት አትአመረት። እተ ዲብ ኩለ ለዐድ ለትቀረረ አዋጅ፣ እት ፍንጌ መሴረት ወአንፋር ፖሊስ ለቀንጻ ነዓር አስክ ልትሀወን እግል ልተላሌ ክምሰልቱ ሰብ መዝ ናይለ ዐድ ሐበረው። እብ ሰበብ ለነዓር አንፋር ፖሊስ ለልትረከቦ እቶም ብዝሓም መሴረት ክምሰል ትቀተለው ወተሓከረው ለሰብ መዝ ተውሳክ ሸርሐው። እምበል ለነዓር ወመሻክል እብ ፍንቱይ ዓሲመት ፍሪታውን እት መምተለካት መደረት ዐባይ ክምሰል ጀሬት መአሙር ሀላ። ለመሴረት ለአሴራር እት ለአነብቶ መሻክል እቅትሳድ እግል ልርሄ እት ጠልቦ ለነዓር ክምሰል ቀንጻ ልትአመር። አርእስ አክባር ድግማን። እት አቅሊም ምግብ ክልኦት መዋጥን ቫይረስ ኮሮና ረክበዮም። መህረጃን ኤሪትሪን ስካን ምውዳቅ ጸሓይ ከነዳ ትሰርገለ። መርከዝ ሕክምና ፊስቱላ መንደፈራ ስርጉል ወራታት ወዳ። አምሪካ እት ሸፍ ዩክሬን ፍተን ክምሰል ተአትሳውር ትሸርሐ። ምን ስጅን ጅምሁርየት ኮንጎ ዝያድ 800 አሲር ፈረው። ሰራልዮን ነዓር ሸዐብ እግል ትክረዕ ሓለት በጽዓ አወጀት። አክባር እብ ዓመት እትላ ቱማም ህሌና ወምስለ ታርፍ ለሀለ በራምጃትና ነሐብረኩም ወሽኩራን።